YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒရိသကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နှင့်ငွေတန်သိန်း30နှစ်ရလုံးဖြင့်ကြားသင့်နိုင်ကြောင်းအသိပေးအပ်ပါရခင်ဗျာဒီနေ့ရှင်ကျမကိုတိတ်နေရပေးရမယ့်ကိစ္စကျမရုံးမှာထိုင်ဆောင်နေတနားရှိပြီရှင်မလာလို့ကျမလိုက်လာတာကျမအလုံးလုံးလို့ရှင်ဂရိတလုံးတံမိုးထားပြီးတော့ပြပြတသားလုပ်တယ်ဆိုတာဥတင်ဆိုသိရနော်ပြီးတော့စာချုပ်စာတန်းနဲ့လုပ်ထားတာနော်ကဘာစီဝါရေးကဆိုင်နေတဲ့ခကြီးမှာအကျွေးတွေအတော်ပိုင်းအဲ့ဒီတော့မင်းအကျွေးကိုမပေးနိုင်ဘူးဘာပြောလဲထပ်ပြောလိုက်အောင်မေမပေးနိုင်ဘူးကောင်းပြီလေဥတင်းစော်ဘက်ကမပေးနိုင်ဘူးဆိုလို့ရှင်လေကျမရဲစခန်းမှာအမှုဖွင့်မယ်အကောင်းဆုံးရှိနေတဲ့ဥကိုကျမတရားဆွဲမယ်ထောင်ကြရပါရှင你先跟那民警走到那里去啊。你看可以出去了没子 ？OK， 出去了嘛。我到这边要喝茶了，听见没？都没来嘛，送你。听没着？哪一套房子比来比啦 ？OK， 比来吧。妈嘞，妈嘞，我爸妈最近来爱在养我吧嘞。对嘞，我叫乌嘞。ကျွန်တော်ကြူပြီးလာတာပါမချုံနေဘူးကျွန်တော်တောင်းမှန်ရတော့ပါမနေ့ပြန်มาပေးရမယ်350ကိုကျွန်တော်မပေးနိုင်သေးတာတကြောင်ဆေးဟုံးမှာကျွန်တော်မိမနေတည်လားညတည်လားဆိုတာအဲ့ဒီတော့ကားတွေနဲ့ကျွန်တော်ဘာလုပ်လို့အဆင်မပြေပါဘူးကျွန်တော်လုပ်ငန်းနဲ့အရှုံးပေါ်နေပါအဲ့ကျွန်တော်ကဂရီးပြက်ွက်တဲ့အတွက်ကျွန်တော်မချုံလို့ကြူပြီးတာတောင်းပန်တာပါကျွန်တော်ကုညီမှာမချုံလို့ကျမကိုကျော်ဦးအကြောင်းတွေကိုကြူပြီးတော့စုံစမ်းခိုင်းထားပါတယ်ကိုကျော်ဦးပြောတဲ့အားလုံးကအမှန်တည်းပါပဲကျမကိုကျော်ဦးကိုနားလဲပါတယ်ပြီးတော့ကျမတို့စီးပွားရေးသမားအချင်းချင်း
จ้ากูจะเอาติ๊กขาจ้าแม่ลงแล้วจะมาไปดอมมันหรือเปล่าที่ลูกบ้านกูจะเอาเย่ติ๊กห้าเสียวจะมาเอาตลาดมาติ๊กนู่นเนี่ยเปิดมาซะตัวเมย์สวยกูจะเอาเด็กเสียไม่กี่ไหนล่ะปลุกเรื่องอะไรมาจุนมาเสียไม่ไหวจะเอาจุยอยู่นั่นนี่เราบอกมาส่งให้ติ๊กอะไรตลาดมาติ๊กสวยจะเอาที่ยังสบายကျေးဇူးကြီးလေမာချူမလိုပါဘူးကိုကျော်ဦးရေရပါတယ်မလိုပါဘူးရှင်เนาะအဲ့ဒါဆိုလေကျွန်တော်ပြန်ပြီးပါအကောင်းပါရှင်ပါလေဒါတော့ပြီးမှဂျာနယ်ပတ်တယ်พ่อตากะแหละพ่อตากะอติฤทธิ์ลงนี่แหละหมกเลยไม่ป่าวตาอ่ะเลยญมาเกษาจินะญมาเกพ่อตากะตะไอ้ลงอ่ะชวยประสงค์เกษาราดิญมาเกษาบาเนพ่อตากะแหละญมาเกษาสว่าเบ้งหมกกูเปล่าอ๋อตาไงเบ้งหมกซ้าจินแน่ป่ะจ้ะเองพ่อตากะซีซั่นทามั้ยโอเคโอเคမမေချင်းနေလာပို့မယ်။ပုံမူလေးစားရအောင်နေလဲကြာနော်။အပြန်စားရမစားနဲ့တော့တာ။ကုမ္ပဏီကကမ္ဘာလေးတွေကိုလည်းသိရှော့မှတက်မယ်။ဟုတ်။ဟုတ်။အော်တာ။ Fatherland ကုမ္ပဏီက GM ဖုန်းဆက်တယ်။မမေချင်းနာတားတို့အခုလက်ဆက် construction ကိစ္စဖြစ်နေမြတ်။တားအပြန်ဆက်လိုက်အောင်။ဟုတ်ကဲ့မမေ။မမေ။ရှစ်။နေလေထမင်းလာပို့လို့ရှိရင်တားကြိုက်တဲ့ဟင်ကိုမမေသိရနော်။အဲ့ဒီဟင်မပိုင်တာလုံးဝမစားအောင်။ဘာဟင်ပါလဲ။ပေးပြုတ်ကြော။မမေတီရပါတော့ဒါရမမေထည့်လာမယ်ထည့်လာမယ်အဲ့တော့မမေမှာနေကြရွှေပြုံကိတ်မပိုင်နားပြီမမေသားဟုတ်ကဲ့ဝင်လာခဲ့မယ်ကဲလာပါအမလီအမလီအမလီကဲတော့တော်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 ဟမ်ဘာလို့ခုစောင့်နေလဲကွန်တော့အောင်ဘာထူးသေးလဲဟာထူးတာဘောကွာမင်းလက်ရနဲ့ဒီဇိုင်းကိုလေမနေ့ကလာတဲ့မလေးလုပ်ငန်းရှင်ကကြိုက်လုံးလုံးတော့ကွာအဲ့ဒါနောက်ထပ်ရန်ကုန်မှာအကြီးကျယ်ဆုံးနဲ့ကောင်းကင်ဟိုတယ်တစ်လုံးစောင့်မလို့ပြောရတယ်ငါဖေရဲ့ကျေးဇူးတွေပါတာပေါ့ကွာအေးဘောအဲ့ဒါပဲဟိုငါဖေရဟောတင်ပေးခဲ့ပါရဲ့မင်းကတော့တားလိမ်ပါပါပဲကွာဟမ်မိဘရဲ့လုပ်ငန်းကိုလည်းထိမ့်သိမ့်နိုင်တယ်။မိဘကျေးဇူးလည်းနားလေတိတက်တယ်။ဒါကြောင့်မူလားမသိဘူးနော်။မင်းကအန်တီတင်းကြီးကတော်တော်ယူချစ်တာ။ဟုတ်။ဟဲ့။ဟုတ်။ငါ့အမများလား။ဟမ်။မမပါဘွာ။ငါတငယ်ချင်းကအောင်မြင်နေပြီဆိုတော့ငါဂုံယူရတာပေါ့။နော်။ဟုတ်တယ်မလား။ကဲ။ဘာလို့လဲပြော။ဟုတ်။ဒါလေ။ဟာ။ဒါအိမ်မှာရေးပြနေလို့ကွာ။အဲ့ဒါတပုံးလောက်လိုချင်လို့ကွာ။တပုံးလောက်တဘောအေးဟာဂျီမစီတို့တရှိမလဲဒီကအေးဘုံပြောတာဘုံဒီရေဘုံရေဘုံအဲဟောဘုံပတ်စားပတ်စားပေါက်ကက်မနီအဲ့ဒါကိုပြောတာဒီဘုံပြောတာမဟုတ်ဘူးတက်စီပေါ့ပေါ့ပေါက်ကက်မနီပေါက်ကက်မနီတော့ဂျေဇူးပါပါကွာငါအခုလေဒီပတ်စားကိုငါအမေကိုသွားပေးမယ်ပေးပြီးလို့ရှိရင်မင်းစီပြန်လာခဲ့မယ်နော်ဟုတ်ကဲ့စောင့်နေတော့ဟေးပါပါပြန်လာခဲ့ကဲပြည့်ပြုံကွန်စထရက်ရှင်ရပါ
မတို့တိတ်ကြကုန်ပြီ sorry တာကျွန်တော်ပြန်မပြရမှာလောပါဘူးเออม้งเนี่ยต้องลงเพล่ขึ้นนี่บาล่ะญาติมาลีโอ้ม้งแหวคันได้ดีโหลมจะตะคามาไม่ผิดผู้บ่าวพะยาๆญาติมาลีก้าญาติแล้วมาตะคู่ๆผิดแก่ล่ะเอก้าบ่าไม่ผิดบ่าวมาเอม้งสายาถั่วมาลูกเจ้าเนี่ยวินใต้มีอ่ะรู้ว่าอ่องจุๆเนี่ยเฮ้ป้าเลยเหรออ่องจุๆตัวอู้จองจาอูบอกด่าม่าลีเนี่ยป้าซวยไม่ย้ายไล่ผู้ล่ะงาเนี่ยตาตุ่ยไล่ฉินเลยไอ้นี่กองป้าชิสิตองก้วยตัวออกมั้ยถ้าเลยบามาเลยอ่ะเคๆๆๆครับไม่ต้องซ่าหรอกပါကေညမုတ်တရားလည်းပေးကြံနေတာပဲမဟုတ်မှလွဲရောမုတ်ဆန်ကកောင်ပါလေးကိုငမ်းပြီးပြုတ်ကြတာနဲ့တူတယ်ဖသက်လည်းမဟုတ်ပါဘူးဖသက်ဒီမှာကြည့်ပါမုတ်တွေကိုပေးရင်နေတာပဲသုံးတော့ကတ်ဖို့နေတာလူတောင်မှမစားကြတော့အဲ့ဒါလေဟိုတတ်တယ်ကင်းတတ်တယ်ကင်းဆိုးအောင်အဆိုးအောင်လို့အဲ့လိုဖြစ်တာအဲ့လိုဖြစ်တာဖသက်ဒါပိုက်စားဘိုင်းချက်ตางแกใจแกกะนานหินเฉทาเดฮ่าไม่เดซ้วยเมซ้วยกวยซ้วยกวยอ่ะสมมุติเพราะแต่ต้องเปลี่ยนไล่ตัวนะเนี่ยจิมมาลูกอ่ะล่ะตาเอ๋ยแม่ๆเดี๋ยวตะตะเมียนๆใจดาวตีเหยดาวนะตาเอ๋ยบาลูกอึดเปลี่ยนเวมล่ะเนี่ยบาลูกผิดดาเนี่ยตาหมกกูก้าวมาเดดาเลยเบรกนี่แหละတော့ตะงเงินเล่นในหมกกูผิดมีไปอ่ะแล้วเอาลูกผิดตาแม่ตะงเงินอยากจ้าเล่นล่ะแม่กะเล่ล่ะชุบๆชิชิดิไม่ลงเนาะตาแม่ตาเนี่ยซีบ้านเล่นงานนี่แหละจ้วงจินเนี่ยยกกะเล่อ่ะแหละช้อดิပြောကောင်းတဲ့တထေးသားလေးဆိုတော့ကောင်းမလေးတွေဝိုင်းဝိုင်းနေနေမှာပေါ့တချို့ကောင်းမလေးတွေကအမိဖမ်းညင်ကြတယ်မဖြစ်သေးဘူးမိသားအောင်ပြီလေမသက်သမီးလေးနဲ့တော့စကားပြောထားရင်ကောင်းမယ်တဲ့လေဟာမမေးရလေဗျာဒါမိမမလိုချင်သေးဘူးအခုလိုမျိုးပဲလွတ်လပ်လပ်နေချင်သေးတာပြီးတော့ဒါကလေးမမို့တော့ဒါမမေးရဟာအလုံးမလားဒါပင်ပန်းလာတယ်အင်းရောလည်းမမေးတော့ကီရေပွားတယ်ဒါမှနားစီကိုမရှိတော့ဘူးအေးမသားရဲ့မမေးကလည်းငါနောက်တာပါအခုရင်ရင်ချုံးလာထမင်းရင်စားမယ်ထမင်းစားမယ်ညနေအားမျိုးမလုပ်ပါနဲ့လာထမင်းစားမယ်ဆိုခတိုက်တာတော့တိုက်ပါကွာဘယ်လဘောကြီးသွားစရောဟိုကပိုင်းရိုက်မသွားတာကကောင်ဟုတ်ကဲ့ဟိုကရိုက်တော့ရိုက်ရှင်များကွာဟိုလက်နှစ်ဖက်လုံးမှလည်းဟိုဆွဲလာတဲ့မုတ်တွေမထုံဘူးမအားဘူးเนาะဟိုပြီးတော့ပြုတ်ကြသွားတဲ့မုတ်တွေတော်တော်နှမျောနေတယ်ဟုတ်တယ်ဟုတ်တယ်တော်တော်ရိုက်ရှင်နေတယ်မ
เมียบ่เปียเมียบ่เมียบ่รู้ตีใจใส่จีเนี่ยฮะเมียจีติเนาะจีเนี่ยว่าไอ้หยอดตั้วบิมาตอตะซ่าบ่มาตอซ่าขณะนี้ตุเลยอ่ะตุเนี่ยอหละป่ะเนี่ยงาหักกูจีโอ้มีไอ้หลูกอมมะลีโหนอกบักก็นี่จิรอบาเนี่ยจอยจอหุย อ๋อเลยหลบไปเฮ้ยอ๋อเลยหลบไปเฮ้ยอ้าวๆๆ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 ๆ
ขนาดหมกหมกหมกใส่มาใต้มีกิสาเลยไอ้กิสาเอาต้อมมันเสร็จแล้วเอาคุณน่ะตะคาตุ่ยนี่ไปเว้ยตะคาต้อมมันไล่ตอดตุ่มมันมีอ่ะมันมีตุ่มเนี่ยลงเนี่ยจ้องเสียกองเลยเนาะ เนี่ยไม่มาตัดหาลูกไม่มาตัดหาลูกแต่แกเป็นอะไรอย่างเนี่ยต้องมาซ้วยส่องมุชีอ่ะซ้วยส่องมุชีเลยอ่าไอ้ลูกซ้วยส่องมุชีอ่ะหน้าปองอ่ะเสือสาไข่แม่งก็จองตีบาเลยอ่าตีตีดาบ่กว่าเฮ้ยแกจะจองตีตีดาบ่ มาเต็มด้วยเจนลูกมาตู้ผีบ่ตู้ป่วยก็ได้ไล่หมดเลยสุดแล้วสร้างเลยอ่ะอะไรนั้นเนี่ยตาไม่เนี่ยมาเดี๋ยวด้วยเจนถั่วหลานะมาแต่ก็ไปเชิงจริงๆสิทธิ์เหมือนแล้วเหมือนเลยตะมี้ไปมาป่าแล้วเลยจม้ารู้เจนเปล่าจ๋าล่ะพ่อศีอีเยตัวตะมิวตะมี้ก็บ่รู้เลยไม่มีอ่ะอ๋อดีนี่ดีอ่ะตั้วมั้ยหลูเปล่าล่ะล่ะเปลี่ยนน่ะไม่ปี้ออกมาดิจ๋าอีเว้ยตะมี้ก็รู้ไม่เปล่าหว่าเนี่ยตะมี้เนี่ยฉะ
ဟောလာပြီတိုင်းလာလာပါအောင်မမေတကယ်ချင်းနဲ့ပြည့်စက်ပြီလားလာတန်းတာထိုင်ထိုင်ပါဒါမမေတကယ်ချင်းအန်ဒီတဲ့တဲ့တိုင်းမာမတဲ့သမီးလေးဒါကျမသားလေးလေတာသမီးလေးရဲ့ချက်ချာမကောင်းဘူးလားအမေကလှတယ်ဆိုတော့လေတာလှတော့ကဲဒါတော့မောင်မောင်ရဲ့အပြင်မှာအေးဆေးစကားပြောကြအောင်မိမိတို့တိုင်ပင်စရာရှိတာလေးတွေတိုင်ပင်လိုက်အောင်ဟုတ်ကဲ့တော့ပါသမီးလိုက်ပါလက်မသွေးစုနာပေါ့အကူကလည်းငုံလိုက်တာရှင်စင်ကလည်းရင်းမှကြိုက်တာ
ฮัลโหลฮัลโหลจ้าหน้ามินมีเลยวิมังชวยเนี่ยดูรู้สบอยวิมังชวยเซนหลุดในแม่ปีถ่าละชวยเซนบัวมาบ่าวใจชวยเซนบัวมาโหซีโร่ซีโร่ก็ยังใจเดอ๋อพี่รอฮาตากระตุนเลยใจเดอ๋อพี่รอเลยโหแล้วเต้ปองพอละแล้วเต้ปองพอละเลยใจเด ไม่เอาวะคุณน่ะก็มาลีเวก่อนเลยไปไปไปอ๋อคุณเอาวะอ๋อพอดีโอเคเข้าใจคุณเอาไงเอาวะก็นำมาเชียร์โอเค นะนะตักตุ้งยิ่งด่านั่นก็สุดเฮียเลยตักตุ้งยิ่งด่านนั่นเฮ้ยฮะดีแล้วไหมลีดีแล้วลีฮะฮะทุกอาวุธยานั่นลีเนี่ยลาดุยนี่เป็นเขาไม่เอาไปเปล่าเอ๊ะบ้ามันเปล่าวะบ้ามันเปล่าดีแล้วเราอยู่ละดีแล้วเอาจัดจัดจัดตักตุ้งยิ่งด่านนั่นเลยวันนี้เราเปล่ากูช่วยด่านเลยคนดูเว้นสุดเอาโทรมาบ้าเฮ้ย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 เปล่าวะบ้า เอาก็เลยตั้งบุปผาสัมเบียร์เลยเลยอ๋อเอ๊ะเข้าด่าไปสอรี่สอรี่ไม่ด่าเลยสอรี่สอรี่สอรี่เฮ้ยเฮ้ยกูเต้าจีรอไอ้เดี๋ยวมาสิโอเคขนาดพวกยังเอาไปมาไอ้เดี๋ยวมาสิเจ๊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 เจ
มาเลยนี่นะไอ้ชิ้นเอ็กซ์เนี่ยสาบอยู่ม้วยเนี่ยเก๋ๆซาว่าซาวมาเลยฉะนั้นเนี่ยอย่างเงี้ยก็น่ะเว้ยเราเลยมาเลยไม่ชินเนาะดุขอ่ะมาเลยย่าเราดิมาเลยไม่ชินเนี่ยเล็บผิดเด้มันจะมาเลยอ่ะมาเลยสึกาโหเทพเป็ดตะยูเลยพี่ ซิกซ์เลยอ่ะมาเปล่าเอาน้ําเลยท้องไว้ไล่จ้ะญาติมาลีเอ๋ญาติมาลีอ่ะปัญญาแล้วแต่กุมมณีทุกข์ลงอู้ซี้อู้ซ่าอู้ชุ่งနေไหนมาတော့ญาติมาลีบัวมาโลอัดตะคู่ပဲရှိတော့တယ်
ตาไม่ต้องบอกเลยนะตาต้องเงียบมากำลังเรียนเนี่ยเล่าอ่านดูเราเก้าหน้าไหมตาใจเนี่ยไม่เอาไม่เอาตาฟังสู้อ่อนอยู่ได้เลยแล้วพี่ตัวใจลากันไม่ตีเป็นเนี่ยเราบ้ามาไม่เล่าเนี่ยบอกตาเองสิ่งที่เราไม่เอาตาไม่ตีเป็นเนี่ยบ้ามาไม่เล่า อันนี้แต่ตมีเลียเราตาเอาทำไมจะเผชิญโน้ตไม่มีฟงเสร็จดีอ๋อตัวเราไม่มีแต่ตัวล้วงเอาเสียมันจ้าไม่รู้ยันอะไรอย่างเราเนี่ยลีแต่พี่รู้เลยอันนี้แต่ไปเดี๋ยวฉันเอาแล้วเราตัวมาพี่เราไหมน้ำมาใส่พี่เราได้ไหมล่ะ มันเนี่ยดูกับพี่อะไรมันเนี่ยมีการนั่งกูพี่อะไรนะงานโชว์เลยล่ะอ่ะมาว่าปัจจุบันมันชิลุสเปียร์ต้องมันเปียร์วิซีด้วยไม่ว่ามึงก็บอกมาสั่งอะไรกันพี่สอร์รี่แต่เนี่ยมันเนี่ยเลยถ้าตู้แป้งกูโจ้จ้าแล้วได้มาเอามีมึงเฮ้ยเจ๊มาแป้งใส่กล่องมาเลยอ่ะเฮ้ยปัจจุบันตาโตเลยวะเรื่องอะไรเชื่อพี่ก็กล้ามองเถอะนะอ่ะไม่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 
ငါတော့ရနေရာတိုင်းမှာသူ့ရဲ့ဝိညာဉ်လေးကိုငါ့ရဲ့နှလုံးသားသက်သာထဲမှာအမြဲတော့ခပ်ပြီးတင်တာပိုင်မင်းအဲ့ဒီကောင်မလေးကိုအဲ့လောက်တော့မလားငါ့ကိုတခြားမင်းကလေးပဲချစ်တယ်လို့ပြောတာငါမခံစားရဘူးငါသူ့ကိုချစ်တာအရင်ခံပါโอ้ตนาเสียลีบาล่ะโอ้ตนาหมดกองไล่ด่าเมนပြောแล้วงาคันมาเว้ยงาตู่ฉิมิดว่ะนี่บ่เอตุ๊ก้านำแมกกูหมัดมิล่ะหมัดท่าล่ะบ่กว่าตุ๊ก้านำแมกกะติ๊กะเน6566ฮะเฮ้ยเอาแล้วมึงป่วยเต็มมิโลอ่ะปั่นไล่ดอกกว่าสู้อ่ะกว่าไม่ป่ายบ้ามาไม่หลบฮะเอากูไอ้ตายตายฟิงเอาดูกะเวียนตัวเปียกเอาโตกะอ่ะมึงกูหนีแล้วโตกะมึงกูหนีแล้วโตโตมึงกูหนีแล้วป่ะกว่าก็บอกดูกะไปแล้วตังค์ยูชัวทีนี้มีอะไรเซฟบ่โอเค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 ไม่มีไปအမေတို့တော့ချစ်တာပဲချစ်တာပေါ့အာလုံးရပြီကွာရောအာကောင်းမလေးဟာအတော်နဲ့အတူနေရဟုတ်ပြီမိဘတွေကတော့မရှိဘူးဘာဖြစ်လို့ခီးသွားနေလဲမဟုတ်ဘူးေအပြန်ကိုစီးစရာရင်မရှိတော့တဲ့လမ်းကိုသွားမှတ်ပြီလားတိပြီလားဟောအဲ့ဆိုရင်ဆုံးသွားကြတာမဟုတ်ဘူးတေသွားတာမင်းရောမင်းရောမင်းရောမင်းရလေကွာနောက်မနေနဲ့ကွာစကားကောင်းပြောနေလေဗျာအကျွေးပြန်ပြီးတော့တော်ပြီဟာဟာဟာဟိုဟိုဘလုံးလုံးဟောတိတာရှိသေးတယ်မင်းပြောပြမယ်လေပြောပြမယ်လေအဲ့ဆိုဆက်ပြောအောင်မလေးကထက်မြက်တယ်ဟုတ်ပြီတစ္ဆာတမာရီနဲ့မာနာတော့အပြည့်ပဲခစ်ဆန်ဆန်ဝစ်တတ်ပြီမယ်ပေတော့မှပေါက်ပြက်ပြက်မရှိဘူးအဲကုမ္ပဏီတစ်ခုလုံးသူကိုယ်တိုင်ဥဆောင်နေရနော်သူ့ရဲ့ကုမ္ပဏီနာမည်ကတမာဒီအာချိန်ဝင်ဘောကွာအဲ့ဒါဆိုဟာဟေးမင်းရ
ไม่เอาอีนาเร็วตัวไม่เอาอีนาเร็วตัวเฮ้ยฮะโฟนทำไมวะพ่อโอ้โหกูนี่ตะกุลงตีนี่มาหรอยังกูลั่นอยู่เนี่ยมาชาจิไล่โอ้ไอ้เราตัวเราตะทีซาลีเยอะมะลิ ไม่ใช่ไม่ใช่กูเลยไปต่ออ่ะลงตัวเลยอ๋อกูเลยทำไมซ่าเราล่ะอย่าซ่าเราอ๋อฮัลโหลไม่ใช่ป่ะเชฟอ่ะชุนเลยไม่ใช่ป่ะ ที่ซาชิบาเลยเช่นว่าจะเนื้อเช่นมาเลยไม่เอาตีบาเลยเช่นที่ซาชิขนาดไทยสาวมาก้องมาพี่ซาฉันเอาไปเนี่ยล่ะฉันเอาตมารีกลมเนี่ย จู่ดูซีไว้ลงมาผู้บังเพียวลงชิบให้ด้วยเจ้ามาชนเลยอุ้งเลยจะมาน้องแค่ซีไว้ถึงแค่ตัวเสียชีดีเสียงสวยนี่จะแน่สุดเลยไม่เป็นไรเลยขนาดนี้มาชนเลยจะน้องอ่ะ เจ้าเหนียวเส้นเลยจ้ะจะมาชนเลยบ้านเพื่อนจ้ะจะมาแบมใจกูจะน้องเนี่ยมาชนเลยว่าขนาดนั้นสมบูรณ์ไอ้ด้วยสมบูรณ์เลยมาอาเซมเปียมูเลยขนาดนั้นพี่เด้ไอ้ตัวเจ้าจะน้องปากกามาไว้สิเราเป็นแค่ยังไงบ้านสีเปียบีโอเชียนจะมาในโรงน้ำมาเบียร์ยาวมันดีสั่งในโรงเราใช่ ฉันว่าตีสองยี่ตมาจ้ะเส้นพี่มาวะมาม่าเลยมาม่าเลยไม่สวยอ่ะสิรู้หน้ามังงะลงงานดีสักส่วนนี้จะรู้เลยฉันเอาพี่อ่ะเป็นหน้าจ้าวะมิเช่ฉันเอาแปลงเลยวะฉันเอาทาร์กี้มาแล้วว่าฉันเอาเพียงพอคล้ายๆกันมาเลยลูกมองเห็นดีกว่าเปล่าแปลงเลยวะเจ็บปี ที่แปลงเลยเหรอจะมาทาร์เก็ตยังไงไปเอ๋ไปเอ๋โอ้มองสู้อ๋ออ๋ออะไรไม่ต้องใจนี่ก็หนาหนีก็เหมือนกันแต่ไม่ใช่อู้มองสู้อ๋อไม่ต้องใจเราคุณตลอดคุณตลอดไม่ต้องไปบุกอะไรเฮ้ยฮัลโหลอันนี้ยังไม่ได้ยังตาอู้เราดูคุยกันเนาะ มังสวงเนี่ยตัวเสียชีวิตเลยเราต้องลงมาไปดูเอาไปเลยพี่ชายเราโอ้โหจะนอนตัดที่ไม่ไหวเลยเขาเดี๋ยวดิเขาดิมังสวงอันเดียลีตายแต่เงี้ยจริงเนี่ยมาสุยูตาจะไม่หรืออันเดียที่มาอยู่ท่าพี่น้องไม่รู้มีอะไรเปล่าเจ้าบอกอันที่ตายเนี่ยไปที่ไหนอ๋อเออเราจะต้องมาอันเดียจะนอนไปอยู่กระดิบิท่าหรือเปล่าก็มาเรียกตัวชาวบ้านเลยอันเดีย ฮัลโหลโอเคไปดูโรงแรมอะไรอะไรตุ้งทำยังไงบ้างมา
ดอเออันตีโอ้ไม่ชูหน่วยอูเนี่ยอันนี้เอกูไปกูมีทางนะดิจนเราตีก็ไม่ตีกันดิจนเราตีเราเล่าไปหน่อยอันนี้จนเราต้องกันอยู่ว่าอันนี้เนาะเนาะเจ๊ยเจ๊ยช้าดิอันนี้ตะลุบมาละค่ะนี่เหรอเฮ้งาไอ้มาไม่ရှိတော့เนี่ยกูบาริหลุแล้วเนี่ยเมียนตะเหมะตีตะเหมะงาก็เผอกูเลยอันนี้ไม่ရှိတော့ฟ้องเลยสั่นเลยพี่รอชูเนอุสิลาတော့แล้วပြောตันจ้ะจะเล่าละอุเสียชื่อကျွန်တော်နဲ့မချုံနေဦးကခဏခဏဆုံးမှုတွေအဲ့တွေ့ဆုံးမှုတွေမှာအဆင်မပြေမှုတွေခဏခဏဖြစ်တယ်အဲ့ရအတွက်ကြောင့်ကျွန်တော်ဘက်ကမှားပါတယ်ဆိုတော့ဝန်ခံရင်းပန်းစီပေးပြီးတော့ချက်ရင်းကျွန်မနှလုံးသားမှာဘယ်အရာမှမတည်ဆောက်နိုင်တော့ပါဘူးရှင်ရှော့နေဦးလဲဆိုမလေးဘယ်ရရလဲရေချိုးကန်းလေးရရနှစ်ရက်တောင်ရှိပြီ။လည်းဦးဘာဖြစ်လို့ပြန်မတောင်းတာလဲဆိုတော့မမလေးစဉ်းစားနေတာ။ဟုတ်ပါရဲ့။လည်းဦးမိတ်နေတာ။ကိုယ့်ရဲ့လက်စွပ်နှစ်ရက်တိတိပြောင်းနေတာ။လည်းဦးမဟုတ်ရဲ့လားလို့မမလေးတန်တရားဖြစ်မိရဲ့။မမလေးရဲ့လည်းဦးလောက်မတော်ဘူးမထက်မြက်ဘူး။ဒါပေမဲ့ညီမလေးရဲ့မမလေးပေးမဲ့အကြံဉာဏ်ညီမလေးဘဝတစ်ခုလုံးအတွက်အသုံးဝင်တဲ့အကြံဉာဏ်ဖြစ်မှာပါ။အော်ဘယ်လိုပြောရတာလဲမလေးရဲ့မလေးရဲ့အကြံဉာဏ်ကောင်းတွေကိုနှွေဦးရခဲ့ပူပါရဲ့။မလေးရဲ့အကြံဉာဏ်တွေကနှွေဦးဘဝအတွက်တန်ဖိုးရှိဆုံးဖြစ်မှာပါ။အတိတ်ကိုတန်းတားနေပထောမှာရှေ့ကိုရောက်လာမှာမဟုတ်ဘူး။ဘဝမှာငါညမလေးတယောက်တည်းရှောက်လှမ်းနေရတာမမလေးမကြည့်ရဘူးတကယ်လို့များမမလေးမရှိတော့ဘူးဆိုရင်ငါညမလေးအတွက်အဖို့မွန်ကောင်းလူတယ喏ငါတို့ခုချင်အောင်စပြီလုပ်ငန်းစပြီမေဒီမှာစောင့်နေနော်ငါဖုံးဆက်လိုက်မယ်စလို့ရပြီဟေးချင်ဟာညို့မကြောက်တည်းကွာမင်းကိစ္စလေမင်းအဲ့လိုရှိုးရှိုးရှင်းရှင်းလို့မင်းကပေါင်းဝင်ကြတခုဆိုရင်အော်မှာဘောကွာမင်းရတယ်အိမ်နေတက်ကလည်းနေစမ်းပါဟုတ်ပြီနော်ဟုတ်ပြီဒါမနစ်ကြလို့ရှိရင်ငါဖုံးဆက်လိုက်မယ်စလို့ရပြီစလို့ရပြီလိုက်ခဲ့တော့ဟုတ်ပြီနော်အားရောက်ပေါ်မှာချုံလို့ဖုန်းကတမနယ်လုံးအကောင်းပါကွယ်ခုနလေးတင်ကမှပြက်သွားတာ။အော်မာကြီးရေဖုန်းနဲ့တင်ခါသဘောပါပဲဖြစ်ချင်တယ်ဖြစ်မယ်ပြက်ချင်တယ်ပြက်မယ်ဒါမျိုးပေါ့ဟုတ်တာပါဟုတ်တာပါဟုတ်ဟောမင်းကတရားသမားပဲအော်ဟုတ်တယ်လေကျွန်တော်တရားသမားအခုလည်းတရားသမားနဲ့ပြင်နေရလေတရားနဲ့တရားကိုဆက်သွယ်လို့ရအောင်ဆက်ပြီးနေဆက်ပြီးနေ join ပြီးနေThank you.
ถ้าได้มาอีกสักคำสักไม้มาเบ้สิล่ะมาเฮ้ไม่อ่ะตะย้ามาสู่เปียหน่าผู้หลอกจะเนาะป้ากวนเราไม่จับบ่จับบ่ไม่หีน่าผู้จับหลานผู้บ่อมารู้สิมาลูกขอได้ขอลองเบ้ไอ้เบ้สิล่ะหลุเมิดล่ะเบ้สิล่ะอะมูมูเบ้ๆลูกขอได้ขอลองแต่เบ้ลูกขอล่ะโหมาอยู่มาอยู่ชิมปะเลยดอกม้อเลยดอกมาอยู่จนเราเยลิตะคว่าเราไต่บ่ล่ะ那啥？摩罗。走。上路呀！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 上路
ไอ้กูตาตัวจิ๋วสูนี่ล่ะจ่องๆลงเลยเนาะยกตาโม้ล่ะทำไมจะมาไม่ชนะมาดิ ชุดตัวเดียวล่ะอะไรปีเนาะชุดกูมามาเว้ยชุดตัวมาเชี่ยปูด้วยอ่ะบ่ตัวยังขันตาเนี่ยมันเนี่ยมาใส่หรอใส่เนี่ยมาใส่ไหนบ้างตัวชุดไหนกูเช็ดเช็ดยังติดเงี้ยเนาะมึงย้ายแชนเนลเลยเวลาดีเลยจะมามาเป้าเว้นเจียนสวยเสียติดขาจะเอาเล่าเนี่ยล่ะ อะไรดูมันติวดูชิดเจลูกพี่เพียงปีมาดิฉันเนี่ยตัวบ้าเขาเข้าว่าไหมดูออนไลน์ลูกเชนพาพี่ตัวมันเลยสอนเส้นซาถาวรแล้วตีตีเปล่าตีข้างไรไหมกูจะมาบ้ามันเจ้าตัวแค่ตัวละเว้ยเข้ามามาเลยตัวลูกเชนสู้ข้าเลยไหมเปลี่ยนเนาะตัวมันสิเปล่ามาเปลี่ยนไหนกูแค่จ่อละเว้ยแค่รูปย้อนเนี่ยอะไรสวยเนี่ยชิดเจลูพี่ไปเลยมันน่าจะมันน่าจะเอาเชียงกงมือฟงสลายยานอกกูกระดิ่งเนาะอ๋อยานอกฟีดอะไรเหรอโอเคอ๋อชิดเจลูมาเลยเว้ยชิดเจลูมาเลยพี่อาตั้งเนาะโอเคอ่ะเส้นพี่เดียวเส้นพี่เดียว ยี่เนี่ยเอ๊ะฉันเนี่ยมาจะเซ็นยาวจ้าลีเดียวกูขอพี่รอเล็กขันสกับพี่ว่าอะไรลูกทุเรียนไม่มาตาจีเป็นที่จ้าละมันละอะคู่คิดกับประตูออกมาจะว่าเราไม่เข้าบูนี่บ้างเอริกองเรียกเพียอะไรยี่เนี่ยเป็นลูกปัดเด็ดมาเรียนยาข้าอะไรเนาะมาเลือกตัวอะไรเลี้ยงเรือฉันเนี่ยมาฟงพี่แต่มาหันสามีแต่ไม่ยี่จ้าสกับลาพี่ว่าอะไรยี่เอ๋อเล็กขันอะไรบีละอืมอ่ามาเข้าบ้ามาเลยแต่ไม่เอาลูกเล่นเล่นเล็กขันมาละลูก ช่วยมาทุบโยเวสกายด้วยไปเย่พี่ชินจะเดี๋ยวน้าทางหมดด้วยทุบโยรายอยู่น้าทางเสียใจไหมดูว่าพี่ชินจะเดี๋ยวน้าทางเสียใจไหม
တို့ပြောနေတဲ့စကားတွေကိုပြောနေတဲ့အချိန်မှာဘာမှမပြောဘဲနဲ့တို့ရဲ့စကားဆုံးမြတ်ချင်နားထောင်စီချင်ပြောပါဒီမှာချစ်သူရှိနေတယ်လက်ထပ်ဖို့တည်နေရခဲ့ကြတာလက်ထပ်ခံနေတဲ့ဘက်လိုမှာအခက်အခက်ခံရရတယ်မမနာမတစ္ဆာပြင်းစောငွေကြေးလေးလောင်းနဲ့ပြားဆွဲတော့ပါလေနင်းဖေလိုနာမည်ပြည့်ရှိတဲ့အကျင့်စာရိတ္တမကောင်းတဲ့လူရဲ့ဟာဒီသမီးမျိုးကိုငါသားနဲ့လုံးဝသဘောမတူနိုင်ဘူးမင်္ဂလာပွဲကိုလည်းဖျက်တယ်ပေါ့အဲ့ဒီစိတ်နဲ့တို့ရဲ့မိဘတစ်ပါးလည်းရှင်းစင်သာဆင်ဆိုးတယ်လို့ဆုံးမရဘူးတို့လေတကယ်လည်းခံစားရပါ။အဲကစားရအောင်တို့ပြောချင်မှာပေါ့။ဘာရဲ့လို့တဦးတော့တားရဲ့မိခင်တွေကတို့လိုအဖြစ်မျိုးနဲ့ကြုံရတဲ့မိခင်တယောက်ကိုလူလို့ဒီတော့တွေ့နိုင်ပါ့။ရောတို့အချစ်ဆိုတာကိုလေအယုံတော့ပါတို့လည်းမနှောက်ရှက်ပါနဲ့ဟောပိုင်ရဲ့ဖြစ်တိုင်းကိုကုလန်ကိုရှောက်တာအကောင်းဆုံးပါပဲကုလန်ကိုရှောက်ရမယ်ဆိုရင်တို့ရှောက်ရမယ်တလန်းမရှိဘူးအဲ့ဒါပါလဲဆိုတော့ချိုးနွယ်ရှိရဲ့ချိုးနွယ်အရင်တော့ပါလဲဖြစ်ခဲ့ဖြစ်ခဲ့တို့ကလေးမဆိုင်တို့ရှင်ထဲမှာချုံနယ်ကိုပြောက်လို့ရှိချုံနယ်ကိုလို့ရှင်းပြရတဲ့အတွက်ပြောပြရတဲ့အတွက်ချုံနယ်ကိုတို့ပို့ပြီးတော့ချက်သွားတယ်တို့ချက်တယ်ကောင်းမှလုတ်တယ်ရှုပ်နေပါတယ်ဆိုတော့မှခေါ်လာပြန်ပြီ။မင်းမြပြောပြီလေမင်းမြပြန်မယ်ကွာ။ပြန်ပါတော့။ဒါပေမဲ့တို့သိကျင်တာလည်းတခုချိုးနေစေ။မင်းချိုးနဲ့လက်ထပ်မယ်လို့စီစဉ်ထားပြီးမှပြတ်သွားတယ်။ချိုးရဲ့ချင်းရချစ်သူချိုးရှင်နဲ့မှအခုချိန်မှရှိတယ်လုံးဝဖြစ်နိုင်တော့ကျွန်တော်ငါဖေဖေမေလို့စကားကိုလုံးဝနားထောင်လကားလိုပါတစ္ဆာမရှိရတူယောက်ျားမပီသားရတူနင်းကလေးတယောက်ရဲ့
อาชนะเตกขาไม่ให้กลับไปเนี่ยแล้วถ้าขันนี้จะพาหลูจะมาแค่ติงตัวเราสุดเดียวกูดูอยู่นะมาพาลูกชิ้นยาวมาฮะเอ้าสุนทรตุ๊กยังว่างตาบ้าชูชูดูชิด ตาบ้าตาสาบยอมละไม่มีอะไรไม่ยอมละไม่มีสักอะสักสักเลยไม่ใช่ว่ะตาบ้าพี่ยอมมาเลยตาเลี้ยงไม่มีตาสุดหรอไม่มีเลี้ยงสิ่งเช่นมาเกิดสาดคู่ขนาดขนาดไม่ได้ไม่ใช่กูขนาดขนาดเลยไม่มีไม่พี่เจมส์เราตาเลยขนาดขนาดพี่เจมส์มาไม่เข้ากูสุดหรอไม่มีไม่มีตาตะขาเลยพี่ตามาจีจ้าสิ่งนั้นไม่ตีเลย เออตากำลังนี่เนี่ยปฏิเสธจะไม่มีพี่อบยามาหรอตาเอาเด็กเลยตามาชี้ซาชีตุนเนี่ยไม่อยากจูเมื่อวันตัวกูโกงเงินกูมีทุกอามาเนี่ยจะรู้ไหมน่าเวรนะตุนตะขารัวรอซีซาเคยพูด ไอ้ซีซั่นพวกอะไรเปลี่ยนตัวเลยไม่มีอะไรเลยช่วยจ้องมั้งเดี๋ยวบอกตาชูจิตเลยไอ้เราไม่มีเต้าไม่มีอ่ะไม่มีอ่ะเต้า ตาไม่มีอะไรเอาเทเลมวยทานเดี๋ยวตาลูกเราก็ยาวขึ้นอ่ะดีนี่ดีเชิงที่บาปเจ้าหน้าสาวมันเชื่อไม่ได้เลยไม่มีอะไรเลยสักเช้าเขียนอ่ะเราไม่มีตาเพราะว่ามาแต่ตลอดทุกเล็ดด้วยเมย์สุดเลยเมย์คลีมอยู่ไม่มีอ่ะอันนี้สงตาเนี่ยท่านอุปเชษจะเนี่ยตายในนี้มันไม่มีอะไรเจ้ามันท่านอันนี้สงเส้นบอก ชัวร์กูเนี่ยที่อะไรก็ไม่รู้อินดูที่กันใช่ไหมคือเดียวมั้ยมีพี่อะไรมีตาอุ้ยมีมวยท่าอะไรตัวอุ้ยตัวตาเลยมีแต่ฉันจะตาเกลียวแต่เพื่อนยิ่งสำคัญท่าบูเรมีคลีมอยู่เนี่ยหรอเพราะว่าแต่ตาเล็ดด้วยเมย์สุดเลยส่งพี่เชื่อมือที่ไม่คลีมอยู่ไม่มีพี่เชื่อมือตาเอง พ่อจะรู้เลยไหมเมียพ่อชอบมาพ่อพี่ชิลเลยเกี่ยวกับพี่เออตาดีไม่คลีเนี่ยประเดี๋ยวเราที่ตาชิมันท่าตัวเลยยิ่งช่วยท่าตัวเลยพ่อชอบชิลเลยพ่อชอบอะไรท่านมาไม่มีอะไรไม่ยูเซจิมุสอยู่เอาไว้ตาชอบชิล ตัวลิ้นตัวพยองไงเทียนเลยติงเลยเนี่ยไม่คลีดูจีเจเจเลยเว้ยไม่ไม่ทอดเพื่อใส่เชียร์ได้
ตาเปลี่ยนไม่ใช่เหรอเนาะไปมามิมิเตียเอาแต่ตาเล็กใส่อาแล้วมันจะใส่ไงอ่ะกูสุดตาเปลี่ยนอะไรสักมีสิว่าไอ้เรื่องนั้นเขาลองเล่าได้ปีแล้วมิรู้มิวอยู่ด้วยมิมิตาเลยไอ้หน้าพี่ว่าไม่สุดแล้วมิมิเล็กขนาดนั้นแต่มิตาด้วยมิมิอาใส่ปุ๋ยพี่อมีอะไร ตาด้วยมันมีสู้ยังไงมันมีมานี่ตลาดตายมามาบอกตาเสียมามันมีสู้ยังตาเราไม่ยุ่งกงดีกับจ้าเสียมามันมีเจ้ามันมีพี่แกล่ะไอ้สกาวเรียวตาหน้าเลยตาไม่มีชัว มันมีทิ้งตัวมิวแต่มันไม่เคลียร์มันหอบผู้สาวถ้าเทศาสูบีพี่สูบพี่ไปตาเลยเอ็งเราทิ้งตัวมาตายมันมีอาตาอุจจาระสวยมันมีตาเย็นมาข้างซ้ายนี่อะไรมันมีเทตัวยามาว่ามันมีน้าเลยว่าอะไรตายมันมีตาเย็นมาพิชนาวมันมีเทตัวยามามันเราตากำมือมันมีเนตุยไป ชูเนื้ออะไรชูตาทุ่มฮะชูเนื้อหวานดีตาเราเปรียบเปรียบทารุอันนี้ตีแต่เราโดนตีดีกว่าเลยกูเรียนเปรียบเลยสวยนะพูดพี่สาวน่าบอกเลยโอเคอันนี้ตีจะน่ามีปะชูไปกับอาเล่มาช่วยแม่ใช้แม่เนี่ยเปรียบยามาปะไปทุบเจ้ากูมือเจ้ามึงก็รับไว้อย่าเพี้ยแค่นั้นดิ รู้ล่ะอันดีชูดาริโอดูที่หาใจนี่เนี่ยถ้ามาเปลี่ยวจะน่ารู้อ่ะมาช่วยมาแชมเปี้ยวไหมสู้
ချုံနေနဲ့ဒါတို့ထပ်ပြီးပြောပြဖို့ခွန်အားမရှိတော့လို့ပါအန်တီပိုင်ရဲကိုအားလုံးပြောပြထားပါတယ်အနေသိကျင်နေဆိုရင်ပိုင်ရဲကိုမေးကြည့်ပါမမေချိုးရဲ့ကိုကျင့်တရားပြက်စီလို့ချုံမိပါရရဲ့စီဝိုင်းထုံးတဲ့ချက်ချက်ပါအန်တီကတော့လေတောင်းကိုတံပိုးကြီးကြီးမားမားနဲ့မျောလင့်ချက်ကြီးကြီးမားမားထားတယ်သမီးအဲ့တော့အပြစ်အနာအစာဆိုတာရေးကြည့်တယ်အန်တီတို့အတွက်ပေါ့နော်တကယ်လို့များပေါ့သမီးရေချုံရွယ်ဥဒါအန်တီနေရာမှာဆိုရင်ဒါနဲ့သဘောတူနိုင်မှာမလားပေါ့ချွာမိခင်ကြောင့်မဟုတ်သေးတဲ့အတွက်အန်တီမေးရဲ့မိကောချွာတိတကျမဖြစ်နိုင်ဘူးအန်တီဘာဘာစိတ်တော့မရှိပါနဲ့သမီးရေအန်တီကသဘောမတူဘူးလို့ဆုံးဖြတ်ရင်သမီးဘယ်လိုမမေမမေကဆွေးနွေးကြည့်တာပါဒါ့ကျွားလည်းအားလုံးကိုတေးချာစဉ်းစားပြီးမှဆုံးဖြတ်ထားပါအန်တီအဲ့ဒီအတွက်ကြောင့်ကျွားပိုင်ရဲကိုလည်းဆုံးရှုံးမခံနိုင်ဘူးလို့ကျမနောက်လည်းဆုံးမှာမဟုတ်ပြီးတော့ကိုကိုကိုဘာပြစ်ချက်မှမရှိဘူးလို့ဘယ်လိုများသက်သေပြနိုင်တယ်လဲကိုချိုပါရဲကိုလက်ထပ်ပြီးတော့အန်တီကိုတက်တည်ပြမှာပါချိုပြန်မပြူပါကောင်းပါပြီချိုတားကောင်းမလင်းရကိုကျင့်တရားတော့မမီတည်တည်ချာချာမသိဘူးသူ့ကိုသူတော့ယုံကြည်မှုတွေလွန်ကဲနေတယ်သာအပိုင်တွက်ထားပုံရပါတယ်မမေမမေပြောတဲ့စကားတွေကလည်းလွန်ပါတယ်ကဒီလိုတစုထုံလုံးမဲ့မိန်းကလေးမျိုးရဲ့လက်ထဲမှာမိမိသားဘဝကိုတစ်သက်လုံးပုံအပ်လိုက်ဖို့ဆိုတာမျိုးတော့မဖြစ်နိုင်ဘူးသာမမေသဘောမတူတားတော့ချို့လက်ထပ်မှာပဲအေးပေါ့လေတားမမေထက်ချင်ရမဲ့သူရှိနေပြီဟုတ်ကွယ်မမေအဘာမဆန်ဘူးဗျာမမေကိုချစ်တယ်နဲ့တားရဲ့နှလုံးသားရဲ့နဲ့ဘာမဆန်ဘူးမမေတဖက်သက်ဆိုင်ပြီးအတ္တကြီးနေမမေမတရားဘူးဗျာမိဘကသားသမီးကိုဆုံးမတာမတရားဘူးလို့မျက်ရှိသေးတာလားအတိုင်းအဲ့ဒါတော့မမေကပုံပြီးသိတယ ချိုဒီမှာရှိမယ်ဆိုတော့မောင်ရင်ကတော့ပြင်မောင်မမီကျဲစကားအတွက်ချိုဘယ်တော့မှမနာမရဘူးအဲ့ဒါဘာဖြစ်လို့လဲဆိုတော့မောင်ချိုချစ်တယ်မောင်ကနာလေးကနာတောင်းအပိုင်ပင်ပြီးကျောက်ကမချီဆုံးတမဲ့မင်းစားရမှာချုံနေမှုပါဘူးချုံနေမြာမောင်ချင်ချုံမယုံ
ဲ့မောင်ပြောခဲ့တယ်နောက်ချို့ပဲလက်ထပ်ကျေးဇူးတင်ပါတယ်မချို့မှာကျင်းမစရာအတန်းလုံးတွေလည်းမရှိတော့ဘူးနောက်ပြီးမောင်မမီနဲ့ဆိုတာလေလုံးဝမဖြစ်နိုင်ဘူးဘာလို့မဖြစ်နိုင်မှာလဲချို့အဓိကချို့မောင်ချစ်နေပြီးရတာမဟုတ်ဘူးချို့ကမိမချစ်နေရဆိုတော့ချို့ကသိနေတယ်ချို့ရင်ဆိုင်ရမှာမောင်မမီပါမောင်ကချို့ဘက်မှာဘလောက်ပဲရက်တည်ရက်တည်မောင်မီကချို့မချီပြူရဲ့အရာတွေတွေးပြီးတော့သူကခွလုံးနိုင်မှာမဟုတ်ဘူးမောင်ချို့အဲ့ဒါမပြောပါနဲ့တော့ကိုသိနေမသိချင်ကြားလည်းမကြားချင်တော့ချွာမောင်ချစ်တဲ့စိတ်နဲ့မောင်အမေပသက်လုံးအရှုံးပေးပြီးတော့ချိုရင်ဆိုင်ပါမယ်လို့ခရီးပေးပါမယ်ချိုမောင်ချစ်တာအဲ့ရှုတော့မှုချိုလို့အချစ်ကိုတန်မိုးထားတတ်တဲ့မင်းကလေးတယောက်မောင်တသက်လုံးတစားရှိရှိနဲ့ချစ်ကျေးဇူးတင်ပါတယ်မတန်းငယ်လေးလည်းအဆင်ပြေရဲ့မပြေပါဘူးတို့လေးဘူးမလဲတန်းငယ်လေးအတွက်စိတ်ဆင်းရဲနေရတာသားသမီးဆိုတာအချိန်တန်အရွယ်ရောက်ပြီသူလမ်းသူလျှောက်ကြတာဓမ္မနာပါပဲတန်းငယ်လေးကအဆအဆအယံယာပြည့်စုံပြီသူတခုခုစလုပ်သွားရင်ဘယ်နဲ့လုပ်နီးပဲရင်ကျိုးရမှာตางเหลีปอนี้อ่ะมิเข็งกองเตี่ยวปี้ตาแก่ดิน่าเลยไปไล่ไปตาเลยทุกข์กอมะลีไม่คุ้ยไหนมึงสรแล้วจมซินโนซินตาไปอ่ะตายพ่อรู้ล่ะแล้วบ้างตายไม่มีเยอะเสียชินะตายมิมิแลติๆช่าๆซึ้งซ้าเลยမမေသားတို့ကိစ္စနဲ့ပတ်သက်ပြီးတော့လှုပ်တဲ့နာတော့မမေလှုပ်ပေးရမယ်ဆိုတော့မမေသိပါတယ်အဲ့တော့အခုမမေပြောမယ့်စကားမမေစိတ်သိပ်ပါလာတယ်တော့မဟုတ်ဘူးသားရေဒါပေမဲ့မမေဆုံးဖြတ်ပြီးပါပြီသားနဲ့ချုံရွယ်ဦးကိုမမေတရားရုံးမှာလက်ထပ်ပေးမယ်ဟုတ်တယ်သားအဲ့တော့လက်ထပ်ပြီးရင်သားကသူ့အိမ်လိုက်မနေရဘူးမမေနဲ့ပဲအတူတူနေရမယ်သားတို့မမေနဲ့အတူတူနေရမယ်သားတို့အခုလိုနားလည်ဖေးရအတွက်သားအရင်ဝမ်းသာပါတယ်မမေမမေချုံနဲ့အတူတူနေတဲ့အခါကျရင်ချုံရဲ့သဘောထားတွေကိုမမေသိလာမှာပါအမမေရူတယောက်တည်းပြစ်မထားရပါဦးမမေပြီးပါတယ်သားရေမမေသိတာပေါ့မသိတာစိတ်ချပါမမေသူကလေမမေဖြစ်စေခြင်းနဲ့မင်းလေးတယောက်ဖြစ်ရမယ်ဒါပြောရင်
你把大爷，大三那边搞的嘛，大爷。 就叫阿龙表表他妹妹喏。哎，我不用伢子帮我伢来过。俺们帮我带妈来的。好吧。他说：“伢子，你用妈这边来买土没？比如俺弟都用妈这边来买土来呢，没他的地的喏。” 打住打住打住！打住，我没有包养娃子，我有三大爷陪我家娃子。没事没事，没事没事。妈咪，这娃读书太努力了，不会的嘛，谁会来陪你？哦，刚那不，明个老五嘛，明个老七那不，刚来刚来，打住这妹妹，不然嘛看见那边。 伊是哪家？好。走。嗯。妈妈咪啊，妈妈不老地进来着，就对不？嗯。 我摘的这一箱礼物，妈妈没呀？对。妹妹，带卢表哥，今年要送妈咪，妹妹，对了。我啥姑娘？妈，啥姑娘？谁是谁呀？你管？啊，是谁？妈，送的妈咪。妈嘞，好嘞。坐嘞，妈，谁？妈，谁来？妈，送的妈咪。妈呢？谁来？
อ๋อมะมะละสาบาซามเลยตะมี้บาลุกไปยามเลยอ้ามะซาร่อบาอูมาลีเตียะหลูเรมะละสาบาซาจาเลยตรุบาแจกแกเลยสัวมะติจินโลเมจิยาบาอ๋ออะกูฉิงแล้วซอยินอันเตียะพะยาชิขอนีลาปีปีลาเนี่ยมีลูกจองเนี่ยวินจีเลยอาลุนูลามะมะละสาตูซาเลยมะมาบาซาตะเลยตะมี้บาลุกไปยามเลยช่าบาเลยบาลุกบาเนี่ยตะมี้กูไรฉะตาอ๋อมะกูมาเยอันเตียะตูกูไรฉะตาตะมี้อ่ะเปลี่ยนเสท้าไปยอมเลยซื้อจ้าเหรอนี่มาเล็บไปต่อป่ะหม่องอันเนี่ยตะมี้เนี่ยตัวอ่ะอะมะล่ะอะสุตะบัดตะขาป่อหม่องมาเนี่ยไล่ตัวล่ะอันนี้อ่ะยีแกดละแท้ทาไปมาซ้าตะปูเลยนี่มั้ยนี่พวกจองเนี่ยมาบาเมียวันกูเลิกไปอ่ะมั้ยสุรียอมမလို့ဘူးမလို့ဘူးမစားတဲ့အသားရှိရင်ပြောသွားလိုက်ကျေကျေရှင်မစားတဲ့အသားကြီးမှတ်တာဟဟဲ့အဲ့တော့ရုံးသွားရင်ထမင်းကြီးထည့်ပေးလိုက်ခမရရုံးသွားမှရှင်ထမင်းကြီးညူသွားတတ်ဘူးဟဲ့အဲ့တော့ဘလို့စားလဲဒီတိုင်းပဲဂျုံတို့လည်းစားတာပါဂျုံတို့လည်းစားရအောင်ယောက်ျားလေးမှမဟုတ်တာကွယ်ဒီနေ့ကစပြီးရုံးသွားရင်ထမင်းကြီးထည့်ပေးလိုက်ဟဲ့လားကျေကျေကျမမမေသမီးနေရမမေခွန်တိုင်းချက်တာဆိုတော့မမေပြန်မနေပါလိမ့်မယ်လူကြီးကယူသွားဆိုရင်ယူသွားစမ်းပါလေညီတို့ကမာလည်းဘလို့ရွတ်ထားတယ်မအင်းကြီးလည်းကလေးကလေးဆန်လိုက်တာတော့ပြန်လာလဲပါမှာလေနော်ဘာဖြစ်လို့လဲကျူမော်လေအဲ့ဒီနဲ့တွေ့ရအောင်ပါလူကြီးဆက်ဆက်လေးဝင်လာခဲ့ပါသွားပါလိမ္မာပါရမှာနော်ကဲမော်ရဲ့ချစ်ဆုံးတဲ့ဘောဟင်ပါမင်းရပါလေတော့โอเคโอเคဘုဆေးကျင်တော်အစကလေးကထုတ်ပေးထားပါလားသွားကနေလာကနေအပေါ်ကနေအောက်ရောက်တော့မှအောက်ကနေအပေါ်ပြန်တက်လဲခိုင်းတာမျိုးတော့မလုပ်ဘူးနော်တော့ဝယ်မလားနဲ့စားစီခြင်းလို့ပါမိစားစီခြင်းလို့ဝယ်လာမင်းဆိုရင်ကြိုပြောသွားပြီအိမ်မှာအလုံးအလောက်ပြည့်စုံချက်ထားတယ်လူလူသုံးတာအကြောင်းမဟုတ်ပါဘူးစမ်းမဲ့သူမရှိပုံနေတော့တွန်ပြစ်ရမှာပဲပူတာတော့အလဟတ်တ်ဖြစ်တာတော့မကြိုက်နော်ကဲတော့အနောက်မှာတော့ထားလိုက်ပါလဲစီးတာတခါမှမတွေ့ဘူးပါလားသမီးဖနှက်ပါမကြိုက်ဘူးလေ။အော်အဲ့ဒီအမြင့်ကြီးကတခါတည်းကလူကိုဒုက္ခပေးတယ်။အပားလေးပါလေးထည့်စီးပေါ့။သမီးဖနှက်ပါမစီးတတ်ဘူးလေမကြိုက်ရောပါ။အမရဲ့အေးမိန်းကလေးဖြစ်ပြီးညာဖနှက်ပါမစီးတတ်ဘူးလို့ပဲ။သမီးရုံနောက်ကျနေလို့တောင်းလိုက်ပါမယ်လေ就沒沒叫聖念念啦。出門帶票嗎啦嗎?出那年的世界節點嗎誒?發票了嘞就。安迪亞出所把弄弄剛沒見無嘛誒。出拖啦啦啦泥啦太啦。那送過出本來死啦是安迪亞賴票你啊。ချိုလေးမောင်ကျတဲ့စိတ်နဲ့အန်တီရောတီးခတ်ပါတယ်။ဒါမဲ့မောင်ရဲ့ကြာလာတော့ချိုစိတ်နဲ့ပါပြီ။မမေရလဲကွာ။ဟယ်လို။အေးစောင်းပြော။ဟယ်လို။အေးစောင်းပြော။အေးဟုတ်ကဲ။ကျွန်တော်ကတိတ်သီးခံနေရတယ်ဆိုတော့အန်တီကဘာတွေများလုပ်နေလို့သူများအိမ်မှာနေရဲဆိုတာကိုယ့်အိမ်မှာနေတာမဟုတ်ဘူးသူ့အိမ်မှာနေရင်သူ့စီကန်းကိုသိရတယ်
ခိုးအိမ်မှာလို့ထင်သလိုနေလို့တော့ဖြစ်ဘူးကွယ်ချောပါရဲ့ထင်သလိုနေနေလို့လည်းမမေးချောပါလုံးလုံးမမေးချောအကောင်းမြင်တာမှမဟုတ်တာအဲ့ဒါညီစည်းကမ်းရှိအောင်ငါသင်ပေးနေတာလေချောကမောင်ချလုံးလို့တီးခတ်နေရနော်ဒီမှာငါလည်းငါသားကိုချစ်လို့လို့ညီကိုဒီအိမ်မှာလက်ခံထားတာဒီမှာနေမယ်ဆိုရင်ငါစည်းကမ်းတိုင်းနေအဲ့စည်းကမ်းကိုချုံလိုက်လာနိုင်ထမလိုက်လာနိုင်လေကြိုက်တဲ့နားကြွငါသားတော့ထားခဲ့နမေချို့ပေါ်မှာဘာလို့တော့ဒီလိုကြည့်နေရလဲချို့လဲတွေးနေတာနဲ့လူပဲဒီနမေနမေအဲ့လိုအဖက်သက်ကြီးဆက်ပြီးအနိုင်ကျင့်နေမှာဆိုရင်တော့ဘလဘလဘလို့တာမမေကအနိုင်ကျင့်နေဟလားတော့ဘောတလျှောက်လို့ပါမမေစနာနဲ့တစ်ချက်တည်းဖြစ်အောင်စာပြပေးတယ်မမေစကားနဲ့တရားတော့မမေခွင့်ပြုလို့လေမမေဒီအသိဉာဏ်ကိစ္စလို့ပုံကြီးမချဲ့ပါဘူးအော်အေအခုတော့မေမေကပုံကြီးချဲ့တယ်လို့သားမြင်ပြီပေါ့ဟုတ်လားဟမ်သားဘွားအရာရာပြေဆုံးပြီလို့သားရယ်သားဘွားမမေသားစုနဲ့ပြေဆုံးနေပြီလို့သားဘွားအတွက်မေမေမှမလို့တော့တာသားအတွက်မေမေမှမလို့တော့တာသားရယ်ပြောပြီပေါ့ကိုယ်ဒီချိန်မှတော့ပြောပြီပေါ့ကိုယ်မေမေကပြောပြီပေါ့သားရယ်မင်းလည်းမကူပါနဲ့ဗျာ။မင်းလည်းမကူပါနဲ့ဗျာ။မင်းလည်းမပြောပါနဲ့ဗျာ။တာလို့ရတယ်။ဒီလိုဘာလဲဘာလို့မလုပ်ရလဲ။တာလို့ဒီလိုဘာမချတော့ဘူးဗျာ။မင်းတို့ဆက်ပြေးကြပါလိမ့်မယ်။တော့ပါမယ်။နေနေနေတာ။မင်းအေးအေးနေပြရစေခွေ။မင်းတယောက်ထဲနဲ့နေပြရစေခွေ။မင်းရှိလို့မဖြစ်ဘူးမမေတာမမေကိုချစ်တယ်လေကမမေတော့မလုပ်ပါနဲ့မမေပိုင်လေကွာပိုင်လေကွာပိုင်ပြီးတော့လေကွာမင်းမာနေကြရှင်စုံကိတ်မပိုင်နားရီမမေပါဟုတ်ကဲ့ဝင်လာခဲ့ပြီကဲလာပါဦးမလီအော်မလီဒီမာနေမယ်ဆိုရင်ငါစီကန်တိုင်းနေအဲ့စီကန်ကိုချုံလိုက်လာနိုင်ထမလိုက်လာနိုင်ရဲ့ကြိုက်တဲ့နားကြွားငါသားတော့ထားခဲ့ချုံလဲတွေးတဲ့သားလဲတက်ကြီးဆက်ပြီးအနိုင်ကျင့်နေမှာဆိုတော့တာလို့ကြည့်တဲ့ဘောမချတော့ဘူးညာမင်းတို့ဆက်ပြေးကြပါလို့တော့တော့ပင်တည်းစိတ်ရှော့လိုက်ပါကွယ်လောကကြီးမှာကိုဖြစ်ချင်တာမဖြစ်တယ်လို့မဖြစ်ချင်တာတွေလည်းဖြစ်ရတာပဲအဲ့ဒါလေးအားလုံးကညီသားကိုညစ်ချစ်လို့ဖြစ်နေတာဟုတ်လားကလေးမလေးကထင်လောက်တော့ဆိုးပါဘူးကွယ်ခွင်းတော့လိုက်ပါသေးတယ်နော်ခွင်းတော့လိုက်ပါရော့ဆေးတောက်လိုက်ရောမောင်ပြောတော့ချိုလက်ခံပါတယ်။ဒါမဲ့မောင်ရဲ့အပြည့်ရှင်မှာမောင်မိန်နဲ့ချုံနေဆိုတာဘလို့မှမဖြစ်နိုင်တာ။မောင်ချိုရည်အပြင်မှာပဲတီးစားနေမကောင်းလား။ရိကိစ္စနဲ့ပတ်သက်ပြီးတော့မောင်နဲ့မောင်မမိန်အောင်မှအိမ်မှာကထောက်ကစားဖြစ်လာတယ်။ဒါမဲ့ကွာ။မောင်ချိုချစ်တယ်နော်။
အဲ့အထွက်ကြောင့်ချုပ်ဆန္ဒကိုမောင်းလိုက်ပြောက်နေလေဘာတွေလုပ်နေလဲပျောက်ချက်သားကောင်းလိုက်တာလူကပျောက်ပြီမဲ့စိတ်ကတော့အမြဲတမ်းရောက်နေပါပဲညီမလေးရလူပဲပေါ့စီးပွားရေးလုပ်ငန်းထဲမှာစောက်ချနှင်းရနေပြီကခုလုပ်ငန်းတစ်ခုအောင်မြင်သွားတယ်ညီမလေးအော်ကောင်းပါညီမလေးကိုတက်ဆောင်လာပေးတာအော်ကျေးဇူးတင်ပါတယ်ကိုရေ thank you တို့ဒါနဲ့ညီမလေးရောစီးပွားရေးအဆင်ပြေလားမောင်ပိုင်ရေးလေးရောဒီပါတယ်ပြေလွန်းလို့တောင်ခက်နေတာဒါအိမ်အောင်ကြသွားပြီလေဟုတ်လားဟုတ်ဘာကြီးကျင်းလိုက်တယ်နော်ဒါဒါမတ်ချုံွယ်ဦးမလားကိုနဲ့သိလားမသိအောင်နဲ့မေကမိမလေးရဲ့အခုရဲ့ဂျေဆုရှင်အစ်စ်ညီမလေးရဲ့တလူညီမလေးရဲ့ကိုစီးပွားတွေပြည့်ပြီဒုက္ခရောက်နေတဲ့အချိန်ကိုစီးပွားပြည့်မယ်တဲ့အကုန်လုံးဝိုင်းထိုးနေပြီကျွေးတွေပတ်လေဝိုင်းပြီကိုဘာလို့အောင်မှမသိတဲ့အချိန်ပေါ့အဲ့မတ်ချုံွယ်ဦးမစံတော်တော်များများပေးစရာရှိတယ်ဒါပေမဲ့ तू ဟာဟိုလုံးနေခင်းနေပြန်မတောင်းအခုနိုင်တယ်လို့ပဲအရေးကြပေးပါဆိုအခုလုံးနေနေပြန်ထူထောင်ပေးတယ်ဒီမှာဂျေဆုရှိတယ်ဒီမှာလေးစီပွားလေးအဆင်ပြေလာသူ့ဂျေဆုဆက်ဖို့အချင်းချင်းကြိုးစားတယ်သူလုံးဝလက်မခံဟာချုံနေဦးတကယ်မာနကြီးတယ်ကိုချင်းတရားအင်မတန်ကောင်းချက်တမြင့်မြင့်လေးရှိတကယ်တော်နေပြီအိမ်တော့ကြာတော်တော်ကံကောင်းတာပဲဒီမှာကဲကိုလေးလုံးစရာလေးရှိတယ်ပြန်လိုက်ဟုတ်ကဲ့ဟုတ်ကဲ့ဖြစ်နေတာပါကွအန်တီတို့လည်းဒီမီးလေးရတော့မှာပဲလေခလေးလေးမွာကိုရောက်တော့တယ ကဲမမရေကုရတော့မယ်နော်ဟုတ်ကဲ့ပြပြုံတော့တာဟုတ်ကဲ့ကျော်ဟောကလေးလုပ်ချင်တာမမမရေရောက်ချင်မှုမရမခင်ချိုကလေးမမပြင်းနိုင်ပါပြော်ရလာရဲ့ကလေးနဲ့တန်ရောစင်တုံတော်လာတဲ့ချုံချိုက်မမမီကချို့သမီးလို့မတတ်မှတ်ချင်းချောကလေးမပေးနိုင်ဘူးမမမီကချို့နားလည်ပေးနိုင်ဘူးဟာပါပါနဲ့ချို့စိတ်ကန်းတော့အောင်မယ်ပြီးတော့ဒီနေ့လစာကိုထုတ်ပေးအောင်ကြိုးစားလိုက်မယ်နော်ချို့သွားချို့ဟောကလေးလို့ချင်တယ်နော်ဒါမီးလေးလားဟုတ်တယ်တင်တင်ရဲ့ဆက်စီရ
นี่นี่เลยย่ารอมาเว้ยนี่นี่ทั้งอย่างลงเนี่ยตะนี่ตะนี่ปู่พี่จ้ํามาแล้วเด้ติๆอ้าวคุณน่ะไปเย็นนี่เราตุยดีเลยโอเคนี่คลีนย่อโดดไปเด้ฮะล่ะถ้าบาเปียวนี่ตูแลหลูจิมาบ่นี่เลี้ยวจีปิ้วนี่ล่ะตูเราก็ပြောไล่ดีเด้มิ้นๆๆไม่จ้ํามาหรอกนี่เลี้ยวหลูจิลูกตาเมียนๆย่าอยู่ไปไล่บ่โหลเราก็ပြောไล่ดีเด้แกติลิโอเคเอาเหมือนเนาะโอเคกุซุเมียโอเคทีนี้ตั้วไล่เหมือนเนาะเอ็งจ่ายนี่นี้นี่โหเจชูไปตะนคะไล่นี่แหละมันๆลิขนไปอยากอูเมตั้วไล่เหมือนเนาะเอามาเลยสิตาโรมะมี่อยู่กระโดดแค่ไปอ่ะสิไปทั่วจําหนูตาโรดีมาสับไปนี่รู้สิมะมี่อึดใส่น้องเสร็จแล้วขึ้นมั้ยพี่รอมะมี่จ้ํามาอีกแล้วที่ไก่นั่นดิเอ้อจ้ะตาโรชู่อเมียวฤทธิ์ไม่รอเมียมาไปตั้วนี่หรอมามี่อะพอมาเปียวมาโซมาชื่อโลชิงพาโอ้ไม่ทั่วบาบูตาเยมิมิรองชูนวยอูอะมิมิโรมีตาซูด้วยทิ้งๆซ่องๆหน่อยเนี่ยแม่งคลีเดียวซูราดีมะแน่เผ่เปียวมะรู้กวยตารูอะมิมิเดียวแท้ทาบีตั้วโพส่งเผ็ดจาเรซูยันเนมิมิเดียวแท้เนี่ยมาแล้วมีมาหอบออมมีตาแม่เมยอโชว์อาเซียนอะคุณหนูเนี่ยสนใจไล่ได้ตะเกเรนจ้ะรอตาเลยแม่เมยเนี่ยมาคว้าไหนมาหอบตาไงเนี่ยโชว์မမေနဲ့လေမနေ့ကပဲအားရဝင်တာအဲ့ဒီစကားတွေပြောနေကြတာတားမမေရလေစိတ်တီးလဲရှော့သွားပြီရောဂါတွေတောင်တက်တာသွားပြီတားလေးဘယ်မှာသွားစရာမလိုခက်လာလာတားလေသူမီလာရလေလာတာကဲကဲသာသူမီရောစိတ်နောက်ချက်ဖြစ်နေလေဟုတ်လားကဲပါชูน้อยอู้ว่าบาผิดโคลีมีอยู่จินนี่ล่ะชูอ่ะแม่เมียยงจีหมู่มะยะเตลุแม่เมียแม่เมียอพอมาอนันตาคันพี่รอตีขันตัดแต่ชูแม่เมียบาผิดตะมี้เดียวโตตะบอมาท่าไหนเตยอ่ะแม่เมียเผอแม่เมียมานะอยู่ช่อชะไล่ไปซอမမေချို့ပေါ်မှာနားလေပြီမှာမမေရဲ့မိမမေရဲ့သွေးတိုက်ချင်းသွေးလေးရမှာမမေတမီးရောလားမမေချို့မမေချို့တမီးလို့ခေါ်လိုက်တယ်ဟုတ်လားတမီးလို့ခေါ်မှာမြည်ချီရမယ်ဆိုမမေကဟုတ်ဟုတ်တယ်ဟုတ်တယ်ဟုတ်တယ်တားနေ
တတိသမီးရောဟုတ်ချုံလွယ်ဦးလားဟုတ်တယ်ဟုတ်တယ်စိတ်ဖန်သွားတယ်လေนี่แหละไม่กล้าไปไหนกว่าก้าวบาลูกกูเลยมองตัวไปย่าบาเลยมาเยมาเนี่ยเมเมเนี่ยสึกาပြောနေတာကိုချိုးอ่ะอ้านน่ะလို့ပါပြီးတော့ချိုးခေါင်းနေလည်းရမ်းမှုပြီးရှင်နေလည်းတုံနေလို့ပါမှာဒေါက်တာကဘာပြောလဲချိုးမှာအလုံးယောဂရှိရဲ့တဲ့စိတ်ချမ်းသာအောင်ထားမယ်အခုချိန်ကစပြီးတော့ချိုးစိတ်ချမ်းသာတော့မယ်လို့တတ်မှတ်လိုက်တော့မမေကချိုးတမီးလို့ခေါ်လိုက်ကျေရလားတကယ်ပြောတာပေါ့မယုံဆိုရင်ဖတ်လိုက်ဟင်းဖတ်လိုက်ပါတကယ်ပြောတာမင်းချုပ်သမီးလို့ခေါ်ချုပ်ထားလိုက်တာမောင်ရဲ့နောက်ရောက်လာရင်ပျောက်သွားပြီတိတိမင်းလေးလိုက်တာတော့လေညီဘွားမှာတလောက်ပြုံးတာတခါမှမမြင်ခဲ့ရစီပါမလို့တော့ဘူးကျမစိတ်တွေလျှော့လို့ရသွားပြီစိတ်တွေချမ်းသာနေတယ်လေတော်လေးစီးတော့ဘူးမလို့တော့ဘူးအာမနေ့ပြန်စီကျမတက်90ပြည့်ဖျားသွားပြီးတော့ကောင်းမှုကြီးလုပ်မင်းငါတင်ငါရီလှမင်းကဲဘာရီလက်ဆောင်ပေးမလဲစဉ်းစားထားအောင်ပေးမယ်မီးလက်ဆောင်ဦးလေးဒေါ်လေးတကယ်ရရင်သိကောင်းပါလေတကယ်ဖြစ်ပါစေတကယ်ဖြစ်ပါစေရမှာရမှာဟောဘာလို့ပြန်လာကြလဲအများလာရီလားကိတ်ကြီးကဘာလို့မလဲသားရဲ့မုံတွေမြိုင်းချိုးဝဲလာလေမမေးအတွက်ဝင်နေလက်ဆောင်ဟုတ်လားသမီးဟုတ်တယ်မမေးမမေးဝင်နေမှာမမေးကြိုက်တဲ့တဲ့မဟုတ်ဘူးချိုးကြိုက်ဝင်လာပြီးတော့အမောင်နဲ့ဆုံနေရမမေးကတော့ကြောက်တော့ပါအော်အေးအေးကဲသာဓုသာဓုသာဓုသားတို့သမီးတို့ကျန်းမာကြပါစေချမ်းသာကြပါစေလူရင်းဆန္ဒတွေပြည့်ဝကြပါစေကွယ်မမေးမြည်လေးလည်းညံ့ရပါစေအမေရဲ့စမေပြင်းနေပြီမေရဲ့ဟမ်ဘလို့ဘလို့အော်မောင်ရင်သေးလေးကိုလွယ်ထားရပြီလေဟုတ်လားအော်မီပါအော်မီအော်မီဟာမောင်တော်ဆောင်ဟဲ့တော်ရမယ်မင်းခိုင်ကောင်းလေးနားလေးဒီလိုနားလေးမင်းမင်းမိလေးကဒီမှာရှိတယ်